ହ୍ୟାଲୋ ଗାଇସ୍, ସବୁ ଲୋକକେ ମୋର ନମସ୍କାର। ପୁଣି ଥରେ ଆରି ଗୋଟେ ନୂଆ ଭିଡ଼ିଓ। ତ ଆଜି ମୁଇଁ ଗଲିନି ସକାଳ ସକାଳ ଆମର୍ ଘର ବେଡ଼ା ବାଟେ। ବେଡ଼ା ବାଟେ ମସ୍ତ କୁଡ଼ି ମିସ୍ କରଲା ଅଛେ। ଆରି ନେଇକି ସିନ୍ ମାନେ ମସ୍ତ ଅଛେ, ତମମାନକେ ଦେଖେଇବି। ତ ଚାଲ ଯିବା। ତ ମୁଇଁ ଏବେ ତମମାନକେ ଗୋଟେ ମସ୍ତ ସିନ୍ ଗୋଟେ ଦେଖେଇବି, ତ ଦେଖା। ଦେଖି ପାରୁଥିବ, ସେ ବାଟେ ସୂର୍ଯ୍ୟ ଉଦଲାନି, କେତେ ସୁନ୍ଦର ଦିଶି ଅଛେ। ସୂର୍ଯ୍ୟ ଉଦଲାନି, କୁଡ଼ି ମାନେ କରଲା ଅଛେ। ମୁଇଁ ଏବେ ଆମର୍ ଗାଁର ଗାବାର ମଝିରେ ଅଛି। ତ ଚାଲ, ଯନ୍ତ୍ରାବାଡ଼ି ବାଟେ ଯିବା ଟିକେ, ମସ୍ତ ଅଛି। ଆରି ସେ ବାଟେ ନଦୀ ମିଶା, ନଦୀରେ ତ ବେଶୀ ବଢ଼ିଆ ଲାଗବ। ତ ପ୍ରଥମେ ଦେଖବା ମକାବାଡ଼ି। ତ ବ୍ଲଗ୍ରେ ବନେଇ ଦେବା ଲାଷ୍ଟ ପର୍ଯ୍ୟନ୍ତ ଯିବା। ତ ଫାଇନାଲି ମୁଇଁ ପହଞ୍ଚି ଗଲି ବେ ଆମର୍ ଘର ମକାବାଡ଼ି ଲଗେ। ତ ଦେଖି ପାରୁଥିବ ବାସ୍, ଇଟା ହେସି ଅଛେ ଆମର୍ ମକାବାଡ଼ି, ଯେନ୍ଟା କି ବୁଟା ମାନେ ସାନ୍ ସାନ୍ ଅଛେ। ଆରେ ଇଟା ହେସି ଅଛେ ଆମର ଭାଉଜ ଘରଟା ମାନେ। ଆର୍ ଭାଉଜ ଘର ମକାବାଡ଼ି ଇଟା। ତ ଖାଲି ଅଛି, ଏବେ ନଦୀ ବାଟ ଯିବା। ଆମରଟା ମାନେ ପାଣି ଦେଖାଇବାର ମିଶା ହେଲା ବେ। ତ ପାଣି ଦେଖାଇବାକୁ ପଡ଼ୁଛି। ମକାତି କିଡ଼ା ମାରଲେନି ପୁରା ଲାଗ୍ସି ଅଛି। ତି କତ ଗୋଟା ଲଗା ଦିଆ ହେଲା ବେ। ଆରି ସେଟା ମାନେ ଫାଷ୍ଟ ଲଗାଇଲାଟା ମାନେ ଆମର ଭାଉଜ ଘରଟା। ତ ଆମରଟା ଟିକେ ଲେଟ୍ରେ ଲଗା ହେଇଛି, ତ ସେକେଣ୍ଡ ପାଣି ଦେବାରେ ହେଲା ବେ। ଆରେ, ପୋକ ଲାଗଲେ ବିଫୋର ଲାଗୁଛି। ତ ଏଇ ପୋକ ଲାଗଲେ ବି ଆମର ମକାରେ ମିଶା। ତ ଏଟା ତ ବେଶୀ ବାଧା ହେଇଗଲା। ତ ମକାରେ ପୋକ ଲାଗିଗଲେ ବି କିଡ଼ା ମିଶା ହେଉଛନ୍ତି ବି। ଛୋଟିଆ ବେଲଠୁ ହେନ୍ତି ହେଲେ ତ ବେଶୀ ବାଧା। ଯାଇକରି ହସ ଟିକେ ଆଣବାର ଅଛି ମକାର ମାରବାକୁ ଯେ। ଆରି ତ ଚାଲ ଯିବା, ନଦୀ ବାଟ ଯିବା ଏବେ। କେନ୍ତା ଅଛି ହେଲେ ସେ ବାଟେ ମସ୍ତ ଦିଶି ଅଛି ଏବେ ସିନେରୀ ପୁରା। ଆରି ଇ ଯନ୍ତ୍ରା ଗଛ ମନ ଏତ୍କି ଏତ୍କି ଲଗା ହେଲା ବଲ୍ ନାଇଁ କି, ଏତ୍କି ବଢ଼ିଆ ଦିଖ୍ସି, ଖାଇ ମଜା ଲାଗ୍ସି ବାଟେ। ଆରି ଏଠି ଦେଖିପାରୁଥିବ, ଏଇଟା ମାନେ ହେଲାନି ସରସୁ। ଇ ସରସୁ ନାଇଁ କି ଏତ୍କି ଡଙ୍ଗ ଲଗା ମସ୍ତ ଫୁଲ୍ ଫୁଟ୍ସି ବାଟେ ବାଟେ। ବାଟେ ବାଟେ ଫୁଲ୍ ଫୁଟଲା ବେଲେ ଏତ୍କି ବଢ଼ିଆ ଲାଗ୍ସି ଖାଇବାକୁ ଜିନିଷ। ଆରି ହେବାଟା ଆଇଲେ ପକଲେ ଗୋଟେ ଅଲଗା ଏକା ମଜା। ବେଡ଼ା ବାଟା ଆଇଲେ ଗରବଟର କଥା ମନେ ନାଇଁ ପଡ଼େ ବିଲକୁଲ। ତ ହେବାଟା ଆସିକରି ଆମେ ଦିନ ସାରା ଲଗା ରହିଯିବୁ। ଏବେ ମକା ପାଣି ଯୋଗାବାଟା ମାନେ ହେଲା ବୋଲେ ଆରି କରିଦେବାଟା କେତେ କାମ ଅଛି ହି ବାଟେ ବାଟେ। ତ ହେବାଟା ହେଲେ ତ ଆମର ଦିନ ବୁଡ଼ି ଯାଇଛି। ଆରି ଇଟା ଗୋଟେ ଗାଏ ଆମରଟା। ଏତି ହେବେ ନାଇଁ ବାହାରଲା ଯନ୍ତ୍ରା, ପଛେ ଲଗା ହେଲା ଅଛି ଇଟା। ଇଟା ହେଲାନି ଆମର ଭାଉଜ ଗୋଟେ, ହାରି ଗୋଟେ ଏତି ବାଜି ମିଶା ଲଗା ହେଲା ଅଛି। ରଙ୍ଗ ଭାଜି ଦେଖି ପାରୁଥିବ ବାସ୍। ରଙ୍ଗ ଭାଜି ମାନେ ଲଗା ହେଲା ଅଛି। ଆମର ଭାଉଜ ଘରଟା ହାରି ଆମର ଦଶ ଭାଇ ଘରଟା ବେଶୀ ଆଏ ମକା। କାହିଁକି ବୋଲେ କି ସେମାନେ ପୁରା ହି ଏରିଆ ବୋଲବାର ବେ ଇଟା ହାରି ବାଟେ ପୁରା ଭେରନେ ତାକରଟା ଅଛି, ହଜୁ ଭାଇ, ସରି, ଦଶ ଭାଇ ଆର୍ ଆମର ଭାଉଜ ଘରଟା। ତ ତାଙ୍କେ ଆଉ ବେଶୀ ମକା ଚାଷ କରଲେନି, ଆମରଟା ଟିକେ ଲଗା ହେଇଗଲା, ଅଧିକ ନୁହେଁ ମିଶା, ଆଉ ଗୋଟେ ପାଞ୍ଚ ଛଅଟା ଲଗା ବେଡ଼ା। ତ ସେ ତ ଯିବା, ନଦୀ ବାଟେ ଯିବା, ବେଶୀ ହେଇଗଲା କଥାବାର୍ତ୍ତା ମିଶା। ତ ଚାଲ। ତ ହେବେ ଆରି ଗୋଟେ ଜିନିଷ ଦେଖେଇବି ତମମାନକେ। ତ ପୁରା ଦେଖି ପାରୁଥିବ ବାସ୍, ଆଳୁ ଲଗା ହେଲା ଅଛି, ଆଳୁ ପୁରା ହେଇଥିରୁ ପୁରା ଲାଷ୍ଟ ଯାଏ ଆଳୁ ଲଗା ହେଲା ଅଛି। ଏଟା ହେଲାନି ଆମର ସଙ୍ଗାତ ଆଳୁ। ସଙ୍ଗାତ ବୋଲେ ଆମର ଫ୍ରେଣ୍ଡ ଆକା ଅଛି, ଆମର ସଙ୍ଗାତ ବୋଲା ବୋଲି। ଆରେ ଇ ବାଟେ ଆମର ସମୀର ଭାଇନାକର ମକା ବେଶୀ ନି ଆଇସି ନା, ମୂଳା ବେଶୀ ବାହାରି ଗଲା ଅଛି। ଦେଖି ପାରୁଥିବ ବାସ୍। ଏଠି ବୋଲେ ମକା ମିଶା ଲଗା ହେଇଥିଲା, ମକା ମିଶା ଲଗା ହେଇଥିଲା ଆର୍ ଯନ୍ତ୍ରା ମିଶା ଲଗା ହେଇଥିଲା। ତ ବେଶୀରୁ ବେଶୀ ମୂଳା ବାହାରି ପଡ଼ଲା ଅଛି। ଆର୍ ଲୋକ୍ ଲୋକ୍ ନାଇଁ କି, ଇ ଭେରନେ ପୁରା ହି ବାଟେ ବାଟେ ଖାଲି ଆମର ମାନ୍ଦା ଭିତରୁ, ମାନେ ଆମର ଭାଇ, ଆମର ପାଖର, ଆମର ମାନ୍ଦା ଆକା, ଆମର ମାନ୍ଦାର ଆକା ମକା ମାନେ ଅଛି। ବେଶୀରୁ ବେଶୀ ବୋଲେ ଇ ବାଟେ ଆମର ମାନ୍ଦାର ମକା କରୁଛୁ। ହାରି ତମମାନେ ଦେଖା ଭାଇ, ଏଇଟା ହେଲାନି ନଦୀ। ଫାଇନାଲି ପହଞ୍ଚି ଗଲି ନଦୀ ଲଗେ। ଦେଖିପାରୁଥିରେ ବାସ୍। ଇତି ନାଇଁ କି, ଏବେ ଗୋଟେ 2-3 ଦିନ ତଳେ ଏକା ଆସିରିଲୁ ପାଣି ଗାଧବାକେ। ଆମେ ମକା ଲଗାଇବା କରୁଛୁ ତ ଉପରେ ଗୋଟେ ଉପରର ଲୋକ୍, ସିବାଟର ଲୋକ୍ ନାଇଁ କି, ଆଉ ଉପରେ ଗୋଟେ ମୁଣ୍ଡା ବାନ୍ଧଲେ ଅଛୁ, ପାଣି ଷ୍ଟକ୍ କରବା କରୁଛୁ। ତାର୍ ପରେ ନାଇଁ କି ଇ ବାଟେ ଗୋଟେ ଆମର ମୁଣ୍ଡା, ଆମେ ଯେନ୍ଟା କି ଆମର ଚାଷ କରବା କରୁଛୁ। ତାର୍ ପରେ ନାଇଁ କି ତାକର ବାଟେ ବେଶୀ ପାଣି ହେଇଗଲା, ବେଶୀ ପାଣି ହେଇଗଲା, କେନ୍ତା ହେଲା, ତାକର ମୁଣ୍ଡା କାଟି ଦେଲା ପୁରା। ଆମେ ଇ ବାଟେ ଗାଧେଇତିରେଲୁ, ଆଇପାଲି ଯେ ତମକୁ ଦେଖେଇବି। ଆମେ ଗାଧେଇତିରେଲୁ ତ ଏମିତି ସ୍ପିଡ୍ ପାଣି ଫଳା ହେଲା କି ଆମେ ମିଶା ବୋଲେ ଆଶ୍ଚର୍ଯ୍ୟଚକିତ ହେଇଗଲୁ। ଆଶ୍ଚର୍ଯ୍ୟଚକିତ ବୋଲେ ପାରବେ, ମାନେ ବକୁଆ ହେଇଗଲୁ। ଆର୍ ନାଇଁ କି ଇଠି ନାଇଁ କି ବୋଲେ ବେଶୀ କମ୍ ପାଣି ଥିଲା ଇଠି, ଇଠି ବେଶୀ କମ୍ ପାଣି ଥିଲା। ତ ଆମେ ସେଦିନ ଗାଧେଇବାକୁ ଆସିଲା ଦିନ ନାଇଁ କି ସେ ଡେପ୍ଥ ଦେଖୁଛ, ସେ ପର୍ଯ୍ୟନ୍ତ ସେ ବାଟେ ପାଣି ଥିଲା, ବେଶୀ ପାଣି ନଥିଲା। ଆମେ ନାଇଁ କି ଆସିଲୁ, ଆମେ ଗାଧେଇବା ପାଇଁ ଆସିଲୁ। ଆର୍ ନାଇଁ କି ଆମର ପ୍ୟାଣ୍ଟ ସାର୍ଟ ମାନଙ୍କୁ ପାଖରେ ରଖିଥିଲୁ, ଦେଖେଇଥିଲି। ତ ଆମର ପ୍ୟାଣ୍ଟ ସାର୍ଟ ମାନେ ଥିଲା ଇ ପାଖରେ, ଇ ପାଖରେ ନାଇଁ କି ପାଣିଟା ମାନେ ବିଲକୁଲ ମିଶା ନଥିଲା, ଇ ବାଟେ ବିଲକୁଲ ନଥିଲା। ଯେନ୍ତି ମାନେ ସେ ବାଟରୁ ମୁଣ୍ଡା କାଟଲା ପାଣି ଆସଲା, ମୁଇଁ ଗାଧଉଥିଲି ସେ ମାନେ ଏମିତି କଚରା ମାନେ ନାଇଁ କି ପୁରା ଷ୍ଟପ୍ ହେଇକରି ଥିଲା, ବନ୍ଦ ପଛେ। ବନ୍ଦ ପଡ଼ିଲୁ, ମୁଣ୍ଡା କାଟଲା ନା କେନ୍ତି, ତାରପରେ ନାଇଁ ମୁଣ୍ଡା କାଟଲା, ଏତେ ସ୍ପିଡ୍ ପାଣି ମାନେ ବଢ଼ଲା, ଆମେ ବକୁଆ ସେଦିନ। ତାରପରେ ନାଇଁ କି ପଳେଇ ପଳେଇ ଗଲୁ ସିଧା, ଆମର ତଳର ମୁଣ୍ଡା କାଟି ଦେତାବେ ପୁରା, ତଳର ମୁଣ୍ଡା କାଟି ଦେତାବେ। ତ ଗଲୁ ଆମର ଭାଇନା ମାନେ ଆମେ ଫଟାଫଟ ଫଟାଫଟ ମୁଣ୍ଡାକୁ ସାଇଡ୍‌ରେ କାଟିଦେଲୁ, ନହେଲେ ସେଦିନ ଆମର ମୁଣ୍ଡା ଯିବାଟା ଗ୍ୟାରେଣ୍ଟି ଥିଲା। ମାନେ ଏତେ ସ୍ପିଡ୍ ପାଣି ବଢ଼ଲା, ଆରି କ'ଣ ଆରି କହିବି। ତ ଆଜିର ଭିଡ଼ିଓ ଏତିକି ଆକା। ତ ପୁଣି ଥରେ ଭେଟ ହେବା ଆରି ଗୋଟେ ନୂଆ ଭିଡ଼ିଓରେ। ତ ଜୟ ଜଗନ୍ନାଥ, ରାଧେ ରାଧେ। ମୁଁ ଏବେ ଗାଧା ଗୁଧି କରିବି, ତ ବାଏ ବାଏ।